ဆၢအၣ်ချၢကိးဂၤလီၤစ့ၢ်ယါ အဝ့ၢ်ယီၤမွဲဝ့ၢ် Radio Veritas Asia လၢခွ့လုၢ်စမွဲစတီ ပဖျိၡိအစရၢလၢ 18 ဒီးနီၣ်လီၤ. ပဖျိၡိအ 18 ဒီးနီၣ် လၢ website ဖၢ Facebook, YouTube, Instagram ဒဲ Twitter ဖၢ ပခိၣ်နၢ်ထၢၣ်န့ၢ်ဝ့ၢ်ယိာ်နီၣ်လီၤ. ပာ်လၢအဒိခိၣ်နၢ်ထၢၣ်လၢ website လၢဖးနီၣ်အဂၤ account နီၣ်မွဲဝ့ၢ်ဒၣ် rvapokaren.org နီၣ်လီၤ. ပာ်လၢအဒိယိၣ်စဲခိၣ်နၢ်ထၢၣ်လၢ Facebook, YouTube, Instagram ဒဲ Twitter လၢဖးနီၣ်အဂၤ account နီၣ်မွဲဝ့ၢ် rvapokaren နီၣ်လီၤ. ယွၤဧၢ, ယအၢမၤနၤ, နမွဲယွၤလၢအဒိဝ့နၤလၢဂၤ, စဒၢမၤလၢအီၤလၢယၤ, နမၤစ့ၣ်ထဲန့ၣ် နပျၢ်ကွံာ်ထဲယၤ. ယွၤဧၢ, ယလိၣ်မၤနၤ, စတၢ်မၤလၢစိအီၤခဝ့လၢနၤ, ယဖၢသး နပူၤသယၤ, နခိၣ်နတၢ်ဒိဝ့ကိးနံၤလၢယၤ, အအိၣ်ထနၤ လၢယသးထၢဖျိယၤ, ယဖံးလၢယသးထီလိာ်လၢနၤ, ထိၣ်ဆၢန့ၣ်မၤန့ၢ်ထဲယသး, မိၢ်လံလၢနၤ, စၢထီၣ်မူနံၤလၢယၤ, အံၤနအံၤန့ၣ်ခိၣ်ထၣ်ပူၤသိယၤ, ကဲလၢယဂဲၤမၤ, ယွၤဧၢ ယအၢနၤ. ယွၤဧၢ, ယအၢမၤနၤ, နမွဲယွၤလၢအဒိဝ့နၤလၢဂၤ, ယဖၢသး နပူၤသိယၤ, နခိၣ်နတၢ်ဒိဝ့ကိးနံၤလၢယၤ, အအိၣ်ထနၤ လၢယသးထၢဖျိယၤ, ယဖံးလၢယသးထီလိာ်လၢနၤ, ထိၣ်ဆၢန့ၣ်မၤန့ၢ်ထဲယသး, မိၢ်လံလၢနၤ, စၢထီၣ်မူနံၤလၢယၤ, အံၤနအံၤနခိၣ်ထၣ်ပူၤသိယၤ, ကဲလၢယဂဲၤမၤ, ယွၤဧၢ ယအၢနၤ. ယလုၢ်ထၢၣ်ယသး, ယသးမၤနီၣ်ယွၤ စယိလးဒီးမွဲနၤ, မၤလၢယဂၤတၢ် အအိၣ်ဒၣ်လၢယၤ, အအိၣ်ထနၤ လၢယသးထၢဖျိယၤ, ယဖံးလၢယသးထီလိာ်လၢနၤ, ထိၣ်ဆၢန့ၣ်မၤန့ၢ်ထဲယသး, မိၢ်လံလၢနၤ, စၢထီၣ်မူနံၤလၢယၤ, အံၤနအံၤနခိၣ်ထၣ်ပူၤထဲယၤ, ကဲလၢယဂဲၤမၤ, ယွၤဧၢ ယအၢနၤ. ယွၤဧၢ, ယအၢနၤ. လၢကစၢ်ခရံာ်စၢ်အစခွ့ဖၢ ခိၣ်နၢ်ဆိဖုသ့ၣ်ဧၢ, ကနံၣ်အီၤလါ July 20 အစီၤအမုၢ်နံၤနီၣ်လီၤ. Kini yo lesen 7, 15 sanu 12, samu 30 kho tau le 42 phan lau tau wi no. Sa an kin ne sa lan la le me gai no lo. Pa kwe le de, pa Pharisee di akla, khlai san wi da se wi da sara o. Nama lan la su no, mo da ba pata nan me lo. Yesu Christ san su da se wi di, ba a an de, a ai bun su su cha yo, an ha sa lan la da. Sa le phi lan ba wi, le sa lan la da, phi lan ni mo sa yo na, a sa lan la no lo. Pakhuna su bu di, kasa Khrist an ya wi ba ma no lai. Pakaba ma to do lo lo, pakaba ai kui pho pho de, pakaba ga pha, sa sa lan da le kasa yo no lo. Mwe kaja kaja, palau khwa sa lan la de, sa la phan a lan no, pakaba pha wa tha, a than long ta to de, blan blan no lo. Yesu du than ta ba, sa lan la le, palu no ma wi da, mo yo na sa lan la no lo. Du ne ba, sa su nai ne, sa nau ya lan dai a sau ma no lo. Awe laung zo we, mu khe na khwa mu gai le, gan khu tho a no, bo do mu khu na ba, sa Solomon, skuma kong di no lo. Ba Pharisee di au bo wi le kasa Khrist la na gi, a tan ta di no yai wi le kasa Khrist no lo. Kasa yua du ne zu sa lan la la na gi, nai ba wi e no lo. Mwe sbu no chao, sa a phlong yo, an tha ba, thau ni ba de, ma sa nai kasa yua a sa lan la le, pata man ta gai phan no lo. Pakhuna su phu di, Niniwe phu di de, nan khwa mu di la pha no, Jiu le mwe ba la na gi, wi di nau ya lan nai, zu, bo wi di la da ba, sa lan la nan me e no lo. Pakhuna su phu di, pakan Khrist bu no, paka pha wa tha, a me, ka me lo, ni e, pakaba du nai le kasa yua, ta au, ta au du, de, pakaba ma du lan khu lan, pa sa su nai le, kasa Khrist a au no lo. Pakaba ta ba lan khu, pata man ta gai le, awe ta man ta gai no lo. Sha di no, plan su, kadu de kadu e, awe di, ma phan, ma khong no lo. Ba su ba shau se kasa u, ba bu su nai, ka gan kan wi gan no, ma san la ba se. Amen. ကဃိဒိၣ်အဂၤ ပကဘၣ်မၤပျီတၢ် လၢလၢ်စဲးကျိုင်း မၤလိတၢ် ပပူၤကပာ်လီၤတၢ်ဝဲ လၢစဲးနီၤအတၢ် အိၣ်ပပျီတၢ်လိၤ ပကဘၣ်ကျဲးစၢးတၢ် လိာ်မုာ်ကွၢ်မုာ်တလိၤတဂၤ ယမိၢ်အယၤတဘၣ်နသံ ပျိကစံယီၤကတၢၢ်ပျီအဂၤ မူဒါအီၤလၢပၢ် လၢမ့ၢ်လၢဂ့ၤ လၢပျိလၢဂ့ၤ အတၢ်ပီတၢ်နါယံၤယံၤ အံၤမွဲပယၤ အိၣ်ပပျိစံယီၤစကစၢ်ကဘၣ်ပၢ် နၤလၢနၤလၢယၤလၢယလၢ ပကမၤယံၤယံၤ ပျိကစံယီၤ မိၢ်ကလ့တၢ် လ့တၢ်လၢယၤအဂၤ ကျဲးစၢးစီၤစီၤပျိဘူးတံၢ်ဂၤ မံကဲမံမၤလၢဂ့ၤ အိၣ်နသးအီၤဒဲးနကဘၣ်မၤလၢကွ့ၢ်ကွ့ၢ် နၤလၢနၤလၢယၤလၢယလၢ ပကမၤယံၤယံၤ ပျိကစံယီၤ မိၢ်ကလ့တၢ် လ့တၢ်လၢယၤအဂၤ ကျဲးစၢးစီၤစီၤပျိဘူးတံၢ်ဂၤ မံကဲမံမၤလၢဂ့ၤ အိၣ်နသးအီၤဒဲးနကဘၣ်မၤလၢကွ့ၢ်ကွ့ၢ် တပှၢ်ထံသိ ပၢ်လၢအဲၣ်ဒိးတၢ်လိၣ်ဖျိလံလၢဖးတယၢ အီၣ်စီၤအချၢကိးဂၤဒဲးန့ၣ် မုၢ်ကနုာ်ယီၤ ပစတၢ်လိၣ်လံဖျိအနိၣ်ဖၢ ယမိၢ်ဆၢအဲၣ်ဒိးတၢ်လိၣ်ဘၣ်နသံ ပစၢ်အစသိဒဲး အစကၠီၤစကၠီၤ အစကိးလၢဖးလၢအီၣ်ထၢလၢဖးနီၤန့ၣ် မွဲယီၤအစၢထၢကဖျိနီၤ campaign, campaign နီၤ ပကွဲးဒၣ်လၢပယၢင်ၵီ ဖနး ဘၣ်ခဒုဝံၤဒၣ် ခ ကၠဲၣ် ပံ င သံ ခၣ် ဖ အံ ကဲ ကိ ဖဲ campaign ဖနး လၢခဲကဖျိနီၤ campaign, campaign နီၤ လၢပယၢင်ၵီ ပကွဲးဝံၤလၢ ဆ့စူ ဘၣ်ခဒုဝံၤဒၣ် ခ ကၠဲၣ် ပံ င သံ ခၣ် ဖ ကၠဲၣ် ပံ င သံ ဖျၣ် campaign ဆ့စူ လၢခဲကဖျိနီၤ ဆၣ်ပၠၣ်, ဆၣ်ပၠၣ်နီၤ ပကွဲးဒၣ်လၢဖျိကီပသ့ၣ်လဲၣ် ပကွဲးဝံၤလၢဖျိကီ မွဲဝံၤ ချါ ဘၣ်ခဒုဝံၤဒၣ် ချ ကၠဲၣ် ပံ ချါ လၢခဲကဖျိနီၤ စူဖျၣ်, စူဖျၣ်နီၤ ဘၣ်ခဒုဝံၤဒၣ် စ အူ ကၠဲၣ် ပံ စူ ဖ ကၠဲၣ် ပံ င သံ ဖျၣ် စူဖျၣ် လၢပယၢင်ၵီနီၤဘိ လဲအဲၣ် လၢခဲကဖျိနီၤ ထံနၢမၢ တပှၢ်မုၢ်ခွါသံဂၢ ထံနၢမၢနီၤ လၢပယၢင်ၵီပသ့ၣ်လဲၣ် ပကွဲးလၢပယၢင်ၵီ ယ့ၢ်မွ့န့ၣ် ယ့ၢ်မွ့ ထံနၢမၢနီၤ ဘၣ်ခဒုဝံၤဒၣ် ထ အံ ကၠဲၣ် လၢ ထံ န အ ကၠဲၣ် လၢ င သံ နၢ မ အ ကၠဲၣ် လၢ င သံ မၢ ထံနၢမၢ ယ့ၢ်မွ့ လၢခဲထၢကဖျိနီၤ ခူၣ်ဖဲး, ခူၣ်ဖဲးနီၤ လၢပယၢင်ၵီ တဘဲ ဘၣ်ခဒုဝံၤဒၣ် ခ အူ ကၠဲၣ် ပံ ခူ ဖ အံ ကဲ ကိ ဖဲး ခူၣ်ဖဲး တဘဲ မွဲယီၤ ပစၢ်အစသိဒဲး စကၠီၤစကၠီၤ အစကိးလၢဖးဃုဖျိယီၤ ပကစၢ်ထၢဖီရၢ ကၢကၢလၢခဲနၢဘျၢန့ၣ် campaign ဖနး campaign ဆ့စူ ချါ ဆၣ်ပၠၣ် စူဖျၣ် လဲအဲၣ် ထံနၢမၢ ယ့ၢ်မွ့ဒဲး ခူၣ်ဖဲး တဘဲနီၤလီၤ. တပှၢ်မုၢ်ခွါသံဂၢ မုၢ်ကနုာ်ယီၤ ပစတၢ်လိၣ်လံဖျိ ပကအီၣ်ပထၢရၢအလၢထၢယီၤဂီၤ လၢခဲမုၢ်နွံမး ပကဒၣ်ဃုထၢလိာ်သးလၢစတၢ်လိၣ်လံဖျိအနိၣ်ဖၢယီၤန့ၣ် စကိးစတၢ်. လၢယဖိဒၣ်စဲကဲခါ မိၢ်စူၤဒူလီၤစိတမမံယၤ မိၢ်စူၤဒူလီၤစိမမံ လၢကဲဘၣ်စၢမၤတၢ်ဝံၤ ဘိကနဲလၢစဲစဲမံဂၤ မနုၤထံစဲလၢအီၤယၤ စဲကဃိဒိအဂၤ စိတတၢ်ဘၣ်မိၢ်ကဂၤ လၢယဃိဒိတခါ မိၢ်ယအီၤလၢစဲနၤသ့ဂၤ တတဘၣ်လၢစဲနၤသ့လၢ မုၢ်လၢ်ဝဲလၢပကဲပဂၤ ကျဲးစၢးမၤဝဲကီၢ်တၢ်လၢပၢ် ဘၣ်ဆၣ်ဘ Tơ phu ai pơplông bu tho lô ti ơ, ya ma David. Ai đô klai nơ ba nơ ti khăm plong lơ RVA lăng khuê lu a sĕ thi lăng đô lăng phơn lo. Sĕ kô sĕ ta ba lăng khuê lu a khơrơ̆ng đe pơma sĕ phu đe khu na la pha tho lô lo. Kơ ni a sĕ lơ ya ai đô lao nơ. Tơ la za khăm plong lơ phao nơ mơ a thăk khu kơ yui nơ lo. Phao nơ mơ a thăk khu yo nơ a khu tơ nơ sĕ wi lơ sa ăng mơ nơ. Thăk khu yo a wi nui sơ. Kơ sơ kơ sơ nơ bu a wi li plong. Kơ plong kơ plong nơ bu a wi nui blo. Lô đa a khăng thê nơ bu ya ai đô pho lăng phao nơ mơ a thăk khu bơ yo tu nơ lo. Sa ăng ghi sĕ pơ lu ba lơ kơ phong ple sâu sa sa. Sa ăng têng sĕ a ghi thơ̆ ăng a wi kô ga sâu sâu. Sa đô sa la mi sĕ bua ăng thê khơi pô wi kô ga. Sâu gai sĕ đe gai sa ăng. Ple sa ăng kha ma ni ăng. Sa ăng lăng khuê i ăng đa mu phong ple sâu sa sa na. Sa ăng lăng khuê gai la pha pơplông kô ga krư ti ya. Mu sha gai ba kơ đu thang. ဂဲၤ ခၢၣ်ဖျိၣ် လၢ ဂဲၢ် သၢၣ်ဢၣ်။ ပဒၢ သု သၣ် သူၣ် ဝဲ ဂံ ဂဲၢ် သၢၣ်ဢၣ် လၢ လုၵ်ႉ ကျိၣ် သံ ဢၣ် ဂံ ဢၣ် ဘၣ် ဢၣ် ခိၣ် တၢ ပဖျိၣ် ကိး ဂၤ ထီၣ် နံၣ် မၤ သၢၣ်ဢၣ် လၢ ဂံ အံၤ သံၣ် ယၤ 66 လ့ ဖး သဲၣ် ဒၣ် သၢ လၢ ဂံ ဘၣ် သံၣ် ယၤ ယိာ် 66 သဲၣ် ဒၣ် လိၣ် လိၣ် သၢၣ်ဢၣ် လွံၢ် ခူၣ် သၢၣ် အံၤ အီၤ လၢ ခဲ ထဲ မၢႆ ထၢၣ် သံၣ် ယၤ ပလၢ ဖျ့ သၢၣ် ဢၣ် သၢၣ် အီၤ ပဘၣ် ဢၣ် မုၢ် သဲၣ် ဂၤ ဂၤ ဢၣ် လၢ သ့ၣ် ဃုာ် ဂၢၼ်ႉ ကိး ဘျၢ လၢ မူ ဘၣ် လၢ ပှံၢ် လၢ ထၢၣ် ထၢၣ် ခိၣ် က ယွ့ၣ် ယီၤ ဒိၣ် နၢၣ် ထၢၣ် ပၢ် လၢ ပဖျိၣ် လၢ ဖး အသၢၣ် ဢီၣ် မုၢ် ဢီၣ် ဂဲၤ ဖၢ သ လၢ ပ 66 ဂၤ ဃ့ လၢ သံၣ် ဘၣ် လၢ မွဲ သၢၣ် ဢၣ် သၢၣ် အီၤ ယီၤ နီၤ ပ က ဘၣ် ဢၣ် ဝ့ၢ် အီ ဝ့ၢ် ဂံ ဂံ ဘၣ် ဘၣ် လၢ လၢ ဃု ဃု နီၤ လီၤ. မုၢ် ဆၣ် က နံၤ အၢ သၢၣ် ဢၣ် သၢၣ် အီၤ လၢ ဖး လၢ မူ အံၤ သး လၢ သ့ၣ် ဃုာ် ဖး သၢ လၢ အ ကဲ ထၢၣ် သ သူၣ် သ ဖျၢၣ် ဒဲး သၢၣ် ဢၣ် သၢၣ် အီၤ လၢ အ လၢ မူ ထဲ ဃုာ် သး လၢ သ သူၣ် သ သၣ် သ့ၣ် အ ဃိၣ် ဃၢ် လၢ ဖး နီၤ ထီၣ် မွဲ ပဖျိၣ် လၢ ဖး လၢ သံၣ် ယၤ ဘၣ် ဢၣ် ထဲ ဘၣ် တၢ် ကဲ ထၢၣ် သ သူၣ် သ သၣ် ဒဲး လုၵ်ႉ ကျိၣ် လုၵ်ႉ သံ လၢ ပှံၢ် လၢ ထၢၣ် နီၤ လီၤ. လၢ သ ဒၣ် သၢ အံၤ ပ လ့ လၢ ဘိၣ် သံၣ် ပှ့ၤ သံၣ် အခၣ် တၢ် သၢၣ် ဢၣ် သၢၣ် အီၤ လၢ ဘၣ် သၢၣ် ဢၣ် သၢၣ် လၢ ဝ့ၢ် လၢ ဘိၣ် သံၣ် ပှ့ၤ သံၣ် ဖၢ လၢ ဖ့ၣ် မုၢ် ဂၢၼ်ႇ မုၢ် လၢ သ့ၣ် လၢ ဖျံး ဘၣ် ကၠီ နီၤ ကဲ ထၢၣ် သ သူၣ် သ သၣ် သံၣ် ကၠီ တၢ် ထဲ ပူ ဝဲ ပ ဖျိၣ် ဖိ သံၣ် ကိး ဂၤ ဒဲး မွဲ နသံၣ် က ထၢၣ် တၢၣ် ထၢၣ် သး လၢ သ ဒၣ် သၢ လၢ သ သူၣ် သ သၣ် က ဖီ ဖျံး အဂၢၼ်ႇ သၢၣ် ဢၣ် သၢၣ် အီၤ နီၤ ကဲ ထၢၣ် ပ လ့ ဢၣ် ဃုာ် ပ ကျိၣ် ပ သံ လိၣ် ထီၣ် ကဲ ထၢၣ် သ သူၣ် သ သၣ် တၢ် ပ ဘၣ် ဘျၢ နဲ ပ သး ပ ကျိၣ် ပ သံ မ့ၢ် လိၣ် အါ နဲ နီၤ ပ ဘၣ် လၢ ပှံၢ် လၢ ထၢၣ် လိၣ် ဂဲၢ် လိၣ် ဘၣ် ကၠီ တၢ် ခၢၣ်ဖျိၣ် လၢ လၢ ခွ့ လုၵ်ႉ ယီၤ နီၤ ယဲ ဒိ ပ ဂၢၼ်ႉ ထၢၣ် နသံၣ် လၢ နသံၣ် က ယူၢ် ဆီ မီၣ် ဘၣ် သဲး လၢ သၢၣ် ဢၣ် သၢၣ် အီၤ နီၤ လီၤ. မုၢ်ဆၣ် က နံၤ ယီၤ မွဲ လၢ မီၣ် ဃီ လၢ ဖျိၣ် လံၤ လံၤ အိၣ် အ့ၣ် ပ ဖံၣ် ပ ဖုၣ် သံၣ် ဢၣ် ဘၣ် အီ ဘၣ် စၢၤ သၢၣ် ဢၣ် သၢၣ် အီၤ လၢ ဖး သ့ၣ် ဆ့ၣ် ဂံ ဂံ ဘၣ် ဘၣ် ကၠီ တၢ် အဝဲ သံၣ် ဢီၣ် ဒဲး အ ဂဲၢ် ဘၣ် ဖီ ဒုၣ် ဖီ ဒါ ဖီ ဖျ့ လၢ သ ကၣ် သ ဂဲၤ သ သူၣ် သ သၣ် လီၤ. ပၢ် မုၢ်ဆၣ် က နံၤ အၢ သၢၣ် ဢၣ် သၢၣ် အီၤ လၢ ဖး ထီၣ် လိၣ် ထီၣ် သူၣ် လၢ ပ သီ နီၢ် ခိၣ် ဒၣ် လ့ၣ် နီၤ လၢ ဖျ့ ဘၣ် လၢ သ သူၣ် သ သၣ် ကၠီ တၢ် အ လၢ ဢီၣ် လၢ ပ က ဘၣ် ထၢၣ် တၢၣ် ထၢၣ် သး နီၤ လီၤ. လၢ သ ဒၣ် သၢ သၢၣ် ဢၣ် သၢၣ် အီၤ လၢ ပ ၡၢ် ဖိ လိၣ် ထၢၣ် အါ ဘျၢၣ် ဒဲး သၢၣ် ဢၣ် သၢၣ် အီၤ လၢ အ ဘၣ် သ မါ သၢၣ် ထၢၣ် ထဲ ဝ့ၢ် ကဒီး နီၤ က ကၠၢ် ကၠၢ် ဂံ ဝ့ၢ် အ့ၣ် က ကၠၢ် ကၠၢ် ဃၢ ထၢၣ် က ကၠၢ် ကၠၢ် ဢီၣ် ထဲ လၢ သ သူၣ် သ သၣ် ကၠီ တၢ် သၢၣ် ဢၣ် သၢၣ် ဘိ နီၢ် သိ လၢ ဖး ပ က ဘၣ် ဂၤ ဃ့ၢ် လီၤ. ဒဲး သၢၣ် ဢၣ် သၢၣ် အီၤ လၢ ကျိၣ် သၣ် သံ သၣ် သံၣ် မၤ ကဲ ထၢၣ် ဝ့ၢ် နီၤ သ လၢ ကျိၣ် သၣ် သံ သၣ် နီၤ အဝဲ သံၣ် ထိၣ် သိၣ် သူၣ် လၢ ခၢၣ် ခိၣ် နၢ ဆဲး အ့ၣ် ဘိ သိ က နံၣ် ဘၣ် သူၣ် လၢ ခၢၣ် ခိၣ် က နံၣ် အဂၢၼ်ႇ နီၤ သၢၣ် ဢၣ် သၢၣ် အီၤ လၢ ကဲ ထၢၣ် သ ဘံၣ် သိ ဒၣ် လ့ၣ် အဝဲ သံၣ် မၤ ဂ့ၤ မၤ ဘၣ် မၤ သ့ၣ် မၤ ပျၢ် မၤ နၢ မၢၢ် လီၤ ဝ့ၢ် မၤ လဲ ဝ့ၢ် လၢ အ လၢ ဢၢႆႈ လၢ ကွံ ဢီၣ် ထဲ လၢ အ လွံၢ် လၢ ဖး ကၠီ တၢ် ဖိ သၣ် ဆဲး သံၣ် အ သး ဆဲး လီၤ ဢၣ် ဝ့ၢ် လီၤ. တ ၡၢ် ၡၢ် နီၤ သၢၣ် ဢၣ် သၢၣ် အီၤ လၢ ဢီၣ် လၢ အ လွံၢ် လၢ ဖး နီၤ အ လၢ ဢီၣ် လၢ ပ က ဘၣ် ထၢၣ် မ သး လီၤ. သ အ လွံၢ် လၢ ပ ကြၢး ဢၣ် ဢီၣ် ဝ့ၢ် သိ သ အ လွံၢ် လၢ ပ လၢ ကြၢး ဢၣ် ဘၣ် လၢ ဖး ဢီၣ် ဝ့ၢ် နီၤ လီၤ. ဝဲ ပ နီၢ် ကၠီ တၢ် ထၢၣ် ပူ ဝဲ ပ ဖျိၣ် မူ သံၣ် ဧၢ ပ ဘၣ် မၤ စၢၤ လၢ ပှံၢ် လၢ ထၢၣ် ဒဲး ပ ဂဲၢ် ပ ဘၣ် လိၣ် ဂီၤ တၢ် ပ ဢၣ် ဃုာ် ဢၣ် သၢၣ် ဢၣ် သၢၣ် အီၤ လၢ ဖး ယီၤ အံၤ ကဲ ထၢၣ် သ သူၣ် သ သၣ် နီၤ က မၤ သၢၣ် မၤ နၢ် ပၢ် နံ သၣ် နီၤ လီၤ. ပ နီၢ် ကၠီ တၢ် သၢၣ် ဢၣ် သၢၣ် အီၤ လၢ အ ဂ့ၤ ဃူ ဝ့ၢ် အ ကၢ ဒူၣ် ဝ့ၢ် လၢ ပ ကြၢး ဢၣ် နီၤ အခၣ် ထဲ က မ့ၢ် နီၤ က ဘၣ် မွဲ သၢၣ် ဢၣ် သၢၣ် အီၤ လၢ အ ဆ့ၣ် ဝ့ၢ် ဂံ ဝ့ၢ် ဖီ ဖျ့ လၢ သ့ၣ် သ သူၣ် သ သၣ် အ ဃိၣ် ဃၢ် လၢ ဖး နီၤ လီၤ. ဒဲး နံၤ မ့ၢ် က မ့ၢ် နီၤ ဘိ သၢၣ် ဢၣ် သၢၣ် အီၤ လၢ ပ မၤ ကဲ ထၢၣ် လၢ ဖး ယီၤ နီၤ ပ က ဘၣ် ဢၣ် ဝ့ၢ် ဂံ ဂံ ဘၣ် ဘၣ် ဘိ သိ ပ သူၣ် ပ ခၢၣ် က ဖီ ဖျ့ လၢ သ တ လူၢ် တ လ့ သ သံၣ် သၣ် တၢ် က ကဲ ထၢၣ် ပ ဂဲၢ် ပ ဘၣ် နီၤ လီၤ. ပ ကိၣ် ဘၣ် ကိၣ် သံၣ် လၢ ဖး မုၢ်ဆၣ် က နံၤ အၢ ဒၣ် ဘၣ် ဝ့ၢ် လၢ သၢၣ် ဢၣ် သၢၣ် အီၤ လၢ ပ ကြၢး ဢၣ် ဝ့ၢ် နီၤ ဢီၣ် ဝ့ၢ် သၢ မ့ၢ် လီၤ. အခၣ် ထဲ နီၤ ဘိ ပ ဘၣ် ဢၣ် ထဲ ဃုာ် လၢ မံ လီၤ. ပ နီၢ် တၢ် သၢၣ် ဢၣ် သၢၣ် အီၤ လၢ က ကဲ လၢ ပ ဂဲၢ် ပ ဘၣ် နီၤ အ နီၢ် လူၤ ပ ဢၣ် ပ အီ ဝ့ၢ် နီၤ လီၤ. ပ နီၢ် ကၠီ တၢ် နသံၣ် ဢၣ် သၢၣ် ဢၣ် သၢၣ် အီၤ ကိး ကၠၢ် ဒ့ၣ် မွဲ သၢၣ် ဢၣ် သၢၣ် အီၤ လၢ အ ကဲ ထၢၣ် ပ ဂဲၢ် ပ ဘၣ် သံၣ် ယၤ သံၣ် အ့ၣ် ယၤ နီၤ အ လၢ ဢီၣ် လၢ ပ က ဘၣ် ယူၢ် ဆီ မီၣ် လီၤ. ဒဲး သ နံၤ မ့ၢ် က မ့ၢ် နီၤ ဘိ သၢၣ် ဢၣ် သၢၣ် အီၤ လၢ အ ကဲ ထၢၣ် သ ဂဲၢ် သ ဘၣ် ဂဲၢ် သၢၣ် ဢၣ် လၢ က ပ ဒၢ ထၢၣ် သ သူၣ် သ သၣ် လၢ အ မွဲ vitamin က ဒီး နီၤ လီၤ. သၢၣ် ဢၣ် သၢၣ် အီၤ ကိး ကၠၢ် ဒ့ၣ် ပ က ဘၣ် ဢၣ် ဝ့ၢ် ဘိ သိ က ပ ဒၢ ထၢၣ် သ သူၣ် သ သၣ် နီၤ လီၤ. ဒဲး သၢၣ် ဢၣ် သၢၣ် အီၤ သၢ မ့ၢ် က မ့ၢ် နီၤ ဘိ မွဲ ဒၣ် သၢၣ် ဢၣ် သၢၣ် အီၤ လၢ အ ဖံး လၢ ပ မူ ၡၢ် ဘိ သိ က ဃူ ထၢၣ် ဒူၣ် ထၢၣ် နီၤ လီၤ. ဖိ သၣ် ဆဲး လၢ ဖး ဃူ ထၢၣ် ဒူၣ် ထၢၣ် သံၣ် အ့ၣ် နီၤ တၢၢ် လၢ သး လၢ သၢၣ် ဢၣ် သၢၣ် အီၤ စံၣ် လီၤ. ဝဲ ပ နီၢ် ကၠီ တၢ် ထၢၣ် ပူ ထီၣ် လိၣ် လၢ အ ဂၢၢ် ဘၣ် ယ လုၵ်ႉ ယီၤ နီၤ ဝံသး စၢ ဢီၣ် ကံၢ် သၢၣ် ဢီၣ် ကံၢ် သၣ် ဘိ သိ ပ စု ပ သၣ် ယီၤ က ဃူ ထၢၣ် ဒူၣ် ထၢၣ် လၢ သၢၣ် ဢၣ် သၢၣ် ဢီၣ် ချ့ လၢ သ ဂဲၢ် သ ဘၣ် ဂံ ဂံ ဘၣ် ဘၣ် ဂၢၢ် နီၤ သၢၣ် အခၣ် ထဲ လၢ အ မွဲ သၢၣ် ဢၣ် သၢၣ် အီၤ ဒီး ပကြၢးအၣ်ဃုာ်အၣ်ဃါနီၣ်လီၤ. သၣ်စၢ်အီၤလၢလၢဂ့ၤဘၣ် ဘိသံၣ်ဘိဖုလၢ်သ့ၣ် လၢကကဲထီၣ်စဲအစုဖျးဘိနီၣ်သိနီၣ် အလါအီၤသ့ၣ်လၢပကခွဲးဆိခွဲး ဘိသိပကဖီဒုၣ်ဖီဒါဖီပျ့ၤလၢသစိသစၢ်နီၣ်လီၤ. ဝဲပဖျိသ့ၣ်ထီလီၤ ကအီၣ်က့ၤသၢအီၣ်က့ၤသးလါစ့ ဝဲပဖျိကိးဂၤ ကန့ၢ်ဘိၣ်န့ၢ်ထၢၣ် အီၣ်ဆီအီချဲ မၤန့ၢ်ဖဲးကဲ အၣ်ကၢအီဃ့ နၢဒုၣ်နၢဒါ အီၣ်လၢဂဲၣ်အီၣ်လၢဘၣ် အဲၣ်လိၣ်လၢဘျ့ အဲၣ်ထးထ့ၣ် ယဲၢ်သ့ၣ်ယဲၢ်ဝၣ် ခးဘျ့ကိးကၢ်လါစ့. မုၢ်ကနံၤယီၤအဂၤ ပစဃိထံၣ်ဃိဒီးနီၣ် မွဲဒၣ်ထီယီၤလီၤ. အဲၣ်ကွံဘၣ်ပခိၣ်နၢ်စိပူၤသ့ၣ်ထီအလိၤ မုၢ်လၢ်သးဃုာ်ဒဲး မွဲဒိးန့ၢ်ဘၣ် ကစၢ်ယွၤအစမုၢ်စလါ စမုၢ်စဆူၣ် စဆိၣ်ဂ့ၤဆိၣ်ဘှါ ကိးဒံကိးဂၤလၢ်စဲး.